ཊྲན་སི་ཧི་མ་ལའི་རི་རྒྱུད་དི་ནང་ང་ཆགས་ཏེ་ཡོད་ཁན་ལ་དྭགས་ནི། སྤྱི་ལོ་2019 ཕྱི་ཟླ་ཨོག་ཊོ་བར་རི་ཚེས་31གི་ཞག་ག་ལ་དྭགས་དབུས་གཞུང་མངའ་སྡེ་གྱུར། ལ་དྭགས་སི་ནང་ང་ལེ་དང་ཀར་གིལ་ཞུས་ཏེ་རྫོང་གཉིས་ཡོད་དེ་ནོག། ཀ་བོའི་ནང་ང་རྫོང་ཁག་31དང་ཡུལ་བསྡོམས་243ཡོད་དེ་ནོག། སྤྱི་ལོ་2014གི་མི་རྩིས་སི་ཐོ་ནང་བཞིན་ལ་དྭགས་སི་ནང་ང་མི་གྲངས་207,000ཆུད་དེ་ཡོད་དེ་ནོག། ལ་དྭགས་སི་ནང་ང་ལྡན་ནི་ཡར་སྐྱེད་བཏང་ཅེས་ལ་བུད་ཁན་ནི་ལོ་ཁ་ཅིག་གི་ནང་ང་ལ་སིར་ཆེན་མོ་རིག་ཧྲུལ་ལིན་ནོག། 2018དི་ནང་ང་དང་པོ་རང་ལ་དྭགས་སི་ནང་ང་མངའ་སྡེ་འདེམས་བསྐོ་སོང་སྟེ་ཨིན་པིན། ཡང་ཏེན་ན་སྟིང་ནེ་2019འི་ནང་ང་རྫོང་ཁག་ཡར་རྒྱས་ལྷན་ཚོགས་སི་འདེམས་བསྐོ་སོང་སྟེ་ཨིན་པིན། ད་ལྟ་ལེ་ད་ལོ་པ་ལ་ནེ་ན་ང་ཏང་ཐང་ཀའི་རྫིང་བུ་བོར་དགོས་ཤེས་ཁག་ཅན་འདུག་པ་ལེ། ཚང་མའི་སང་ཏེ་ནེ་གོ་བ་ཏེ་ནེ་ང་ཏི་ཐང་ཀའི་རྫིང་བུ་བོར་དོ་ཐེ་ལེ། ལེ་ནང་ང་མངའ་སྡེ་ས་གནས་95དང་ཀར་གིལ་ལི་ནང་ང་མངའ་སྡེ་ས་གནས་98དི་ནང་ནེ་བདམས་ཏེ་ཡོང་ཁན་མངའ་སྡེ་འཐུས་མི་11,360། མངའ་སྡེ་དབུ་སྐྱོང་193དང་རྫོང་ཁག་ཡར་རྒྱས་ལྷན་ཚོགས་སི་ཁྲི་པ་31ཡོད་དེ་ནོག། ཀ་ནང་ང་གོ་གནས་བརྒྱ་ཐོག་ནེ་33པོ་བུ་མོ་གུན་ནི་ཕིའ་ཧྲིས་ཏེ་བོར་ཏེ་ཡོད་དེ་ནོག། ཏེ་ནེ་དག་སང་ཡུ་ཊི་ལ་དྭགས་གྱུར་ཏེ་སྟིང་ནེ་ཏེ་ནེ་ང་ཞི་ཡུལ་ལི་ནང་ཀོ་ཕན་ཌ་གུན་མ་རྒྱལ་ལ་ལེབས་ཏེ་ཏེ་ནེ་ཡོང་ཅེས་ཅ་ནེ་དུས་ཚོད་ནེ་ནང་ཀོ་ཏེ་ནེ་ཕན་ཌིང་གུན་མ་རྒྱལ་ལ་ལེབས་ཏེ་ཏེ་ནེ་ཊེ་ནིང་ཝེ་ནིང་ཅི་ཞིག་ཡོད་ནང་ཏེ་ནེ་མ་ཡུ་ཊི་ལ་དྭགས་སི་བཀའ་དྲིན་ལ་མ་ཧྲན་ཏེ་ཏེ་ནེ་ང་ཏང་ཡར་རྒྱས་ཆ་ཅེས་སི་རེ་བ་ཨིན་ལེ། ཡར་རྒྱས་ཆེན་འདུག་ག་ས་ལེ། ང་ཏང་ལ་དྭགས་དབུས་གཞུང་མངའ་སྡེ་ཏེ་ནེ་ལེཕ་ཊེ་ནེན་ག་ཝར་ནར་ཨར་ཀེ་མ་ཐུར་སྐུ་མདུན་ནང་ངི་ཐུགས་རྗེ་ཆེ་ནང་བཀའ་དྲིན་ཆེ་ཞུ། ཅི་ཞུ་ན་ཏེ་ནེ་རྒྱ་ང་ཏང་ཡུ་ཊི་ཐོབ་སྟེ་སྟིང་ནེ་དང་པོ་རང་ཏེ་ནེ་ང་ཏང་བི་ལོག་16འི་ཀ་ཏེ་ནེ་དག་ས་བི་ལོག་ཌི་ཝེ་ལོབ་མེན་ཊ་ཀའུན་སིལ་གྱུད་ཏེ་ང་ཏང་གཞུང་སོ་སོའི་འགྲུལ་ལིན་ཡོད་དེ་ནོག། ཏེ་བི་ལོག་ཌི་ཝེ་ལོབ་མེན་ཊ་ཀའུན་སིལ་བོ་གམ་ཡུལ་ཡར་རྒྱས་ནང་ཉམ་པོ་ཉམ་པོ་ང་ཏང་ལེ་རྫོང་སི་ཡར་རྒྱས་སི་འཆར་གཞི་གཞུང་བོའི་ཀ་ཏེ་ནེ་ང་ཏང་བི་ལོག་ཡོད་དེ་ནོག། ཏེ་ནེ་བི་ལོག་གྱུད་ཏེ་ཏེ་ནེ་ཀའོ་གམ་ཡུལ་ཡར་རྒྱས་ཀ་གོ་ཆོད་ད་མེད་དོ་བི་ལོག་ཌི་ཝེ་ལོབ་མེན་ཊ་ཀའུན་སིལ་གྱུད་ཏེ་ང་ཏང་གོ་ཆོད་ཆོད་ནོག། མངའ་སྡེ་གཞུང་ངི་དམིགས་ཡུལ། གམ་ཡུལ་གུན་ནི་ནང་ང་སྤྱི་ཚོགས་དང་རྒྱུ་ནོར་རི་ལྡན་ནི་ཀ་ཡར་རྒྱས་བཏང་ཅེས། ཡང་ཨི་བོའི་ནང་ང་ཡར་རྒྱས་སི་འཆར་གཞི། ཆེ་དགྲ་ལྷའི་ཡོན་ཏན་དང་། ནང་ཚང་ཕན་བདེ་གུན་ནི་ཀ་ལག་ལེན་ཅོ་ཅེས། ཡང་ཨི་འཆར་གཞི་ཕན་ཐོགས་ལེན་ཁན་གུན་ནི་ངོ་རྟགས་ཅོ་ཅེས་ཨིན་ནོག། 2021གི་ནང་ང་ལ་དྭགས་དབུས་གཞུང་མངའ་སྡེའི་གཞུང་རྩིས་གྲ་སྒྲིག་པའི་ཇུ་ནིయར་ཨིན་ཇི་ནིయར་དང་ཨེ་ཀའུན་ཊ་ཨེ་སིས་ཊེན་ཊི་གོ་གནས་500ཙམ་མངའ་སྡེའི་གཞུང་བརྟན་པོ་ཅོ་ཅེས་ལ་སྐང་སྟེ་ཨིན་པིན། ཡར་རྒྱས་སི་ལས་ཚིར་གུན་ཚིར་ཀ་ལྡེ་མོ་དང་ཉམ་པོ་ཕྱི་གསལ་ནང་གསལ་ཅན་ཆ་ཅུག་ཅེས་ལ། མི་མངས་ལ་གླ་ཆ་བཏང་ཅེས་དང་། གམ་ཡུལ་ལི་ལྡན་ནི་ཀ་ལས་སི་ཚད་ལ་ལྟ་ཅེས་ལ། མངའ་སྡེ་གཞུང་ངི་ལོ་འཁོར་ལ་ཨོ་ཌིཊ་ཆ་ནོག། Repair oblique desilting of community water storage tank ནང་གོང་མ། ཉེ་ཞ་ཉིན་ལ་ཙམ་རེ་བབས་འདུག་ལེ། 204བབས་འདུག་ལེ། མངའ་སྡེ་གཞུང་བོ་རིམ་པ་གསུམ་མི་ནང་ང་བགོས་ཏེ་ཡོད་དེ་ནོག། གམ་ཡུལ། རྫོང་ཁག་དང་རྫོང་ངི་ལྡན་ནི་ཀ། གམ་ཡུལ་ལི་ལྡན་ནི་ཀ་མངའ་སྡེ་དབུ་སྐྱོང་མངའ་སྡེ་འཐུས་མི་གུན་ནི་འཆར་གཞི་ལྡིང་ཅེས་དང་ལས་གུན་གམ་ཡུལ་ཚོགས་པའི་ནང་ང་ཐག་བཅད་ལེན་ཁན་ནང་བཞིན་སྒྲུབ་ཅུག་ག་ནོག། གྲམ་ས་བྷ། ཡང་ན་གམ་ཡུལ་ཚོགས་པ་བོ་མང་གཙོ་རིང་ལུགས་དང་ཉམ་པོ་ཐག་བཅད་ལེན་སའི་གནས་ས་ཞིག་ཨིན་ནོག། ཀ་ནང་ང་གམ་ཡུལ་པ་གུན་གནས་སའི་ཐད་ལྡིང་ཅོ་ཅེས་ཐག་བཅད་ལེན་ཅེས་དང་ལས་སི་ཀ་ནང་རྟགས་བོར་ཅེས་ལ་ཀར་མེད་ཐུ་ཞུགས་དགོས་ས་ནོག། རྫོང་ཁག་གི་ལྡན་ནི་ཀ་རྫོང་ཁག་ཡར་རྒྱས་ལྷན་ཚོགས་པོ་མངའ་སྡེ་གཞུང་ངི་ནང་ང་རིམ་པ་གཉིས་པའི་ཚུལ་ལ་ཡོང་ང་ནོག། མངའ་སྡེ་གཞུང་ངི་ནང་ང་རིམ་པ་མཐོ་ཤོས་པོ་ཟི་ལ་པ་རི་ཤད་ཨིན་ནོག། ཀ་བོ་རྫོང་ངི་ཉེ་འཁོར་ལ་ཡོང་ངད། ཨིན་ནའང་ལ་དྭགས་སི་ནང་ང་ལ་དྭགས་རང་སྐྱོང་ཚོགས་པའི་ཁྲིམས་གྲུབ་སྟེ་ཡོད་ཁན་བོའི་བཞག་སྟེ་ཟི་ལ་པ་རི་ཤད་དི་ཚབས་ལ་ལ་དྭགས་རང་སྐྱོང་ཚོགས་པ་མངའ་སྡེ་གཞུང་ངི་ནང་ང་རིམ་པ་གསུམ་པ་གྱུར་ཏེ་ནོག། རིམ་པ་གསུམ་པ་ཡོད་ཁན་བོའི་ཀ་ནན་མ་མངའ་སྡེ་གཞུང་ངི་ནང་ང་འགོ་པའི་ཚིར་ཀའང་རྒྱུ་ཆུང་ངུ་ནེ་ལྡན་ནི་ཀ་ཡོང་ང་ནོག། ལེ་རྫོང་ངི་ནང་ང་འགོ་པ་113དང་། ཀར་གིལ་རྫོང་ངི་ནང་ང་འགོ་པ་127ཡོད་དེ་ནོག། ཡུལ་པ་འགོ་པའི་ཀ་ནེ་ཕན་ཐོགས་མ་ནེ་ཡོང་ཟེར་ཞིག་ཡོང་ཀ་ཡུལ་ཞིག་གི་ནང་ཅི་ལ་ཞིག་ཅོ་ཅོ་ན་ང་ཞའི་ཡུལ་ལ་ཡོད་མ་ཅོས་ཏོག་ཟེར་ཁན་བོ་འགོ་པ་ཁྲིད་དེ་ཆ་ཅིག་མ་ནེ་ལས་ཀུན་ཡ་PWD ཡིན་འགྲོ་ཡ་བོ་ལོག་ཡིན་འགྲོ་ཀ་རེ་ཆ་ནང་དེ་བས་ལས་པོ་རྒྱལ་ལ་ཅོས་ཏེ་སྟུན་ཏེ་ཅོ་ན་རྒྱལ་ལ་སྒྲུབ་ཅོག་ནོག་ལེ། ལ་དྭགས་རང་སྐྱོང་ཚོགས་པ་ལེ། སྤྱི་ལོ་1995འི་ནང་ང་བཙུགས་ཏེ་ཨིན་པིན། ཡང་ལ་དྭགས་རང་སྐྱོང་ཚོགས་པ་ཀར་གིལ་2003འི་ནང་ང་བཙུགས་ཏེ་ཨིན་པིན། རང་སྐྱོང་ཚོགས་པ་གཉིས་ཀོའི་ནང་ང་མི་མང་སི་བདམས་ཁན་ནི་སྤྱི་འཐུས་26དང་གཞུང་སྐོས་སི་འཐུས་མི་བཞི་ཡོད་དེ་ནོག། ལ་དྭགས་རང་སྐྱོང་ཚོགས་པའི་དབུ་ཅེད་ལ་སྡེ་དཔོན་དང་རྫོང་དཔོན་འཛིན་སྐྱོང་དཔོན་པོ་ཨིན་ནོག། ཇེ་ནེ་རལ་ཀའུན་སིལ་ལི་ཚོགས་པ་སྡེ་དཔོན་ནི་དབུ་སྐྱོང་ངི་ནང་ང་ཚོགས་ས་ནོག། ཡང་ལོ་འཁོར་རི་ཀེ་པེགས་བ་ཇེཊ་རང་སྐྱོང་ཚོགས་པའི་འཐུས་མི་གུན་ནི་ཐག་བཅད་ད་ནོག། རང་སྐྱོང་ཚོགས་པའི་འཐུས་མི་གུན་ནི་ཁྲོད་འཛིན་སྐྱོང་བཞི་ཡོང་ང་ནོག། ཁོང་གུན་ནི་ཕྱག་ག་ལས་ཁག་སོ་སོ་དང་ལས་ཁུངས་སོ་སོ་ཡོང་ང་ནོག། ལ་དྭགས་ལ་དབུས་གཞུང་མངའ་སྡེ་ཚད་ཐོབ་སྟེ་སྟིང་ནེ་གཙོ་གཞུང་ངི་ཕྱོགས་ནེ་ལ་དྭགས་སི་ཕིའ་སྔོན་རྩིས་འཆར་གཞི་སྤར་ཏེ་མང་ང་བཏང་སྟེ་ཡོད་དེ་ནོག། སྤྱི་ལོ་2021-22སི་ནང་ང་ལ་དྭགས་དབུས་གཞུང་མངའ་སྡེ་ལྡན་ནེ་བཟོ་ཡར་སྐྱེད་བཏང་ཅེས་ལ་མངའ་སྡེ་གཞུང་ངི་རིམ་པ་གསུམ་ཀ་པེ་ནེ་ནང་བ་ཐོབ་སྟེ་ཡོད་ཁན་བོ་སྤར་ཏེ་མང་ང་བཏང་སྟེ་ཡོད་དེ་ནོག། ལ་དྭགས་དབུས་གཞུང་མངའ་སྡེ་ཚད་ཐོབ་པའི་སང་སྔོན་ལ་རང་སྐྱོང་ཚོགས་པ་གུན་ལ་པེ་ནེ་ནང་བ་སལ་ལིན་ཡོད་ཁན་བོ་སྤར་ཏེ་ལྔ་ལྡབ་མང་ང་སོང་སྟེ་ཡོད་དེ་ནོག། हमारा रिकॉर्ड स्पेंडिंग जो है हमारे बजट का इससे पहले वाले फाइनेंशियल में हुआ है। 92% का हमारा खर्चा हुआ है। इस बार फिर हमें 25 करोड़ ज्यादा देके तकरीबन हमारा काउंसिल का बजट जो है अब जो है 257 पॉइंट समथिंग करोड़ का हमें बजट इस बार अप्रूव हुआ है। तो अब जो है केंद्र शासित प्रदेश बनने के बाद से जो है हम लोगों के सपने पूरा कर रहे हैं। इस साल जो हमारा प्रपोज्ड आपका फंडिंग है for the financial year 2022-23 के लिए जो हमें एलोकेशन आया है, उसमें आया है हमारे पास टोटल इस साल कैपेक्स में 258 करोड़, यानी 258 करोड़, जिसमें 232 फॉर our जो कैपेक्स में जो हमारे for major works के लिए आया है। यूटी बनने के बाद काउंसिल्स को अच्छी खासी फंडिंग हुई। རྫོང་ཁག་ཡར་རྒྱས་ལྷན་ཚོགས་སི་ཁྲི་པ་རེ་རེའ་པེ་ནེ་ཀིར་མོ་བྱེ་བ་རེ་རེ་བུད་ཁན་ནི་ལོ་གཉིས་སི་རིང་ལ་ནང་བ་སལ་ཏེན་པིན། འི་གུན་ནི་བཞག་སྟེ་སྒམ་ཡུལ་གུན་ནི་ནང་ང་ལྡན་ནེ་བཟོ་ཡར་རྒྱས་ཆ་ཁན་གུན་གཟིགས་ཐུབ་ཅེས་ཡོད་དེ་ནོག། बीडीसीज के लिए भी 1 करोड़ का जो है फंडिंग किया गया। 15 बीडीसीज पूरी डिस्ट्रिक्ट में और हर ब्लॉक के लिए 1-1 करोड़ का काम किया गया है, जिसमें हमने graveyard and fencing हमने कराया काम, footpath and tiles हमने जो है हर विलेज के लिए करवाया है। और भी जितना जो हमारे पंचायत ने जिस टाइप का हमारे पास प्रपोजल भेजा था, जिस टाइप का प्लान भेजा था, उसी हिसाब का हमने जो है हर ब्लॉक में, हर विलेज में जो है वो काम किए हैं। རང་སྐྱོང་ཚོགས་པའི་ནང་ང་སོ་མ་བདམས་མཁན་འཐུས་མི་གུན་རྫོང་ཁག་ཡར་རྒྱས་ལྷན་ཚོགས་དང་མངའ་སྡེའི་འཐུས་མི་གུན་ནི་ནང་ང་རྩལ་ལ་ཡར་རྒྱས་བཏང་ཅེས་ལ་ལ་དྭགས་དབུས་གཞུང་མངའ་སྡེའི་གཞུང་རྩིས་གྲ་སྒྲིག་པའི་ཕྱོགས་ནེ་ཐག་བཅད་བཏང་ཅེས་དང་ལས་རྩིས་གུན་ཧ་གོ་བཅུག་ཅེས་འཆར་གཞི་ལག་ལེན་ནི་ནང་ང་ཁྱོང་ཅེས་སི་ཐོག་ག་སྦྱོང་བརྡར་སལ་ཏེ་ནོག། The UT administration has made proactive efforts in building capacity of all the elected representatives at the grassroots level, be it the block development council chairpersons, be it the councillors of the Ladakh Autonomous Hill Development Councils, the sarpanches or the panchas. So we have been sending the elected representatives to the institutions of repute, premier institutions of the national level, and also bringing in experts from time to time for various kinds of capacity building. इस ट्रेनिंग के दौरान हमें बहुत सारे topics cover किए गए और उसमें से सबसे ज़्यादा हमें पंचायत को स्ट्रेंथन करने के लिए बहुत सारे ऐप्स का हम इस्तेमाल, हम यूज़ करते हैं। वो बहुत ही इफेक्टिव रहा और उसकी वजह से हमें यहाँ बहुत से प्रॉब्लम्स आ रहे थे, वो काफ़ी हद तक इम्प्रूव हुआ और उसकी वजह से हम और भी अच्छे से हम अपना ड्यूटी अपने पंचायत को स्ट्रेंथन करने में कर सकेंगे। མངའ་སྡེའི་གཞུང་བརྒྱུད་དེ་ལ་དྭགས་དབུས་གཞུང་མངའ་སྡེའི་ནང་ང་གཙོ་གཞུང་ངི་ཕླེག་ཤིབ་འཆར་གཞི་ནང་བཞིན་བུད་ཁན་ནི་ལོ་གཉིས་སི་རིང་ལ་མཐར་སྐྱེལ་དང་མཉམ་པོ་ལག་ལེན་ནི་ནང་ང་ཁྱོང་ཐུབ་སྟེ་ནོག། འཆར་གཞི་གུན་དཔེར་ན་པྲ་དྷན་མན་ཏྲི་ཨ་ཝཱས་ཡོ་ཇ་ན་གྲ་མིན། National Rural Livelihood Mission, Integrated Watershed Management Program, Swachh Bharat Mission Gramin, Mahatma Gandhi National Rural Employment Generation Act དང་ Integrated Child Development འཆར་གཞི་གུན་ཨིན་ནོག། འཆར་གཞི་སོ་མ་མང་པོ་ཞིག་སྒམ་ཡུལ་ལི་ལྡན་ནི་ཀ་ཐབས་ལྡིང་བཅོས་ཏེ་ལས་རྩིས་རི་ནང་ང་ཁྱོངས་ཏེ་ནོག། Community Facility Center སྒམ་ཡུལ་གུན་ནི་ནང་ང་གཞུང་ངི་འཆར་གཞི་གུན་ནི་ཕན་ཐོགས་ལེན་ཐུབ་ཅེས་ལ་བཙུགས་ཏེ་ནོག། དག་ས་ཚུགས་པ་ Community Facility Center་193བཙུགས་ཅེས་སི་འཆར་གཞི་ཡོད་ཁན་ནི་ནང་ནེ་50གསར་བཞེངས་བཅོ་ཚར་ཏེ་ནོག། ཏེ་ནེ་ང་ཞ་ཁ་ནག་གླིང་བུ་ཁྱེར་ཏེ་མ་པན་ཅ་ཆེན་མོ་ཨིན་ཀ་ལེ། ཏེ་ནེ་ང་ཞ་ཨི་ཀ་ད་SFC ད་ང་ཞ་གྲུབ་སྟེ་ཡ་ལེ། ཏེ་སོང་པ་སང་ད་ང་ཞ་ད་ལོ་ཚང་མ་ནེ་ཡ་ལེ་མི་ཊིང་ཅོ་ཅེས་ལ་ལྡེ་མོ་ཆ་རུག། ང་ཞ་འཛོམས་ཅེས་ལ་ཧན་ལ་ནི་ང་ཞ་མ་ནེ་མི་ཊིང་ཅོ་ས་ནང་འཛོམས་ས་ནང་མེད་པ་སང་དག་ས་མ་ཨི་ཟུག་SFC ཨི་ཟུག་པོ་འདོད་དེ་ཡོད་པ་སང་ང་ཞ་ཕན་ཐོགས་མ་ཆེན་མོ་ཡོད་ལེ། ཡ་ནོ་ཨིན་ཕ་སི་ཊྲག་ཅར་ག་ཅི་ཀམ་སང་པན་ཅ་ཡད་གར་ནང་BDO ཨོ་ཕིས་ནང་BDC ཨོ་ཕིས་ནང་ལའི་བྲེ་རི་ནང་པན་ཅ་ཡད་གར་ནང་SFC ནང་ ཚང་མ་མ་ན་བིལ་ཀུལ་འདི་དོ་སལ་པེ་ནོ་ང་ཅ་མ་ན་བདེ་མོ་ནི་ཡང་བོལ་དན་ཞུ་ཡ། ཨབ་ད་ང་ཅ་མ་ན་ཅང་ས་ནི་སི་ཊེཊ་གོར་མེན་ནི་ཁོ་ཡོད་ཙ་ན་ཅང་མེད་པིན། མལ་ཐན་མིན་དག་ས་མ་ཡུ་ཊི་ཡོང་སར་གེལ་ཏིག་པོ་ལ་ལས་མ་ན་ང་ཅ་ལས་ག་མར་ད་མལ་ཐན། དམིགས་བསལ་ལས་ལས་སྒྲུབ་མཁན་གུན་ནི་ཁྲོ་ཅོག་ལམ་སར་དང་ཆུ་ཤོད་དེ་བར་རེ་མི་ཊར་60་རིང་ངི་ཟམ་པ་ཅོ་ཚར་ཏེ་ནོག། ས་མཚམས་སི་རི་མོའི་ཀ་རྟིང་མཇུག་གི་སྒམ་ཡུལ་ལ་ཐོ་སྒམ་ཡུལ་ལི་ནང་ང་ཉི་མའི་ཤུགས་སི་ཀ་ཆུ་སྟེགས་ཅེས་སི་འཆར་གཞི་དང་པོ་རང་གྲུབ་སྟེ་ལ་དྭགས་དབུས་གཞུང་མངའ་སྡེའི་སྲིད་སྐྱོང་གཞོན་པ་སྐུ་ཞབས་རཱ་དྷ་ཀྲིཤ་ནན་མ་ཐུར་རེ་སྤྱི་ལོ་2021་མར་ཅི་ཟླའི་ནང་ང་འི་འཆར་གཞི་འགོ་འཛུགས་རྟེན་འབྲེལ་མཛད། इस 2 साल के अंदर जो है हमें गवर्नमेंट की मेहरबानी से हम इस पानी पर काफ़ी गुजारा कर रहे हैं और आजकल तकरीबन 90% जो है हमने गाड़ियों में पानी ढोना छोड़ दिया है। རྫོང་ཁག་ཡར་རྒྱས་ལྷན་ཚོགས་སི་ཁྲི་པའི་ཡིག་ཚང་དགུ་གསར་བཞེངས་ཅོ་ཚར་ཏེ་ནོག། ཡང་རྫོང་ཁག་ཡར་རྒྱས་ལྷན་ཚོགས་སི་ཡིག་ཚང་22་གསར་བཞེངས་ཅོ་ཨིན་ཅིག་བཏང་ནོག། པན་ཅ་ཡད་གྷར་ཡང་ན་མངའ་སྡེ་ཚོགས་ཁང་དང་སྤྱི་ཁང་གུན་སྒམ་ཡུལ་ལི་ལྡན་ནི་ཀ་ལ་སིར་སྲུལ་ཅེས་སི་ཕིའ་ཁག་ཅན་ཡོད་མཁན་གུན་གསར་བཞེངས་ཅོས་ཏེ་ནོག། ཡང་རྙིང་པ་གུན་བསྐྱར་བཟོ་ཅོས་ཏེ་ནོག། མཐར་སྐྱེལ་ལུས་མཁན་འཆར་གཞི་གུན་ནི་ནང་ནེ་ཅིག་གཙང་སྦྲ་འཆར་གཞི་ཨིན་ནོག། ཡང་རྫོང་ཁག་རེ་རེ་ནང་ང་ཁྱིམ་ས་ཕེ་སའི་གཙོ་གནས་གསར་བཞེངས་ཅོ་ཚར་ཏེ་ནོག། འི་གཙོ་གནས་གུན་ནི་ཀ་ཁྱིམ་ས་གུན་སོ་སོའ་ཕེས་ཏེ་ཡང་སྐྱར་བཀོལ་ཅེས་དང་ཚིར་ཀ་ལྡེ་མོ་དང་ཉམ་པོ་མེད་མཁན་ཅོ་ཅེས་ནེ་ཁོར་ཡུག་གཙང་མ་བོར་ཅེས་སི་ནང་ངང་རོགས་ལེབ་ཨིན་ནོག། ལ་དྭགས་དབུས་གཞུང་མངའ་སྡེ་བོ་2025་ཚུགས་པ་ཨོར་གེ་ནིག་ན་ས་གྱུར་ཅུག་ཅེས་ལ་ལ་དྭགས་རང་སྐྱོང་ཚོགས་པའི་མི་ཤན་ཨོར་གེ་ནིག་ཌི་ཝེ་ལོབ་མེནཊ་ཨི་ནི་ཤི་ཡེ་ཊིབ་ཡང་ན་མོ་ཌི་འཆར་གཞི་འགོ་འཛུགས་ཅོས་ཏེ་ནོག། ལ་དྭགས་དབུས་གཞུང་མངའ་སྡེ་གྱུར་ཏེ་སྟིང་ནེ་པེ་ནེ་ཀིར་མོ་བྱེ་བ་500་ཅན་ནི་འཆར་གཞི་ལ་དྭགས་སི་ནང་ང་སྒམ་ཡུལ་སོ་སོའི་ཞིང་བད་པ་གུན་ཁག་དང་པོའི་ཀ་བོར་ཏེ་ཕན་ཐོགས་བཏང་ཨིན་ནོག། ऑर्गेनिक करने के लिए हम गांव वाले सब खुश है, हम भी खुश है सर। एग्रीकल्चर वाले हम चुन के सबसे पहले हमारे गांव चुन के अभी ऑर्गेनिक बनने के लिए जा रहा है सर। ལ་དྭགས་གྲིན་ཧའུས་འཆར་གཞི་ནང་བཞིན་སྒམ་ཡུལ་སོ་སོའི་ནང་ང་པོ་ལི་ཀར་བོ་ནེཊ་སྔོ་ཚོད་ཁང་100་བཙུགས་ཚར་ཏེ་ནོག། ཏེ་ནེ་འི་པོ་ལི་ཀར་བོ་ནེཊ་གྲིན་ཧའུས་པོ་ཀ་ཚོན་མ་བོ་རྒྱ་གར་ལ་མི་ན་པེ་ཚོན་མ་བོ་ང་ཏི་འི་ནང་ང་དག་ས་བཏབ་ཨིན་ནོག། ཏེ་མ་ཚད་ན་ནིང་ངེ་བིང་གན་ངེ་མང་པོ་ཞིག་བ་ཟར་ལ་ཁྱེར་པིན། ཏེ་ན་ཙོགས་ལ་ངེ་ཁྱི་ར་བཏབ་པིན། བིན་ཌི་སྟག་ཆ་ཏེ་ཚུར་ལ་བཏབ་པ་ནང་བིན་ཌི་ཡང་རྒྱལ་ལ་ཡོངས་པ་སང་ནེ་ད་ལོ་ངེ་ཙ་ཅིག་མང་ང་རིག་ཙོགས་ཤིག་བཏབ་སྟེ་ཡོད། དཔེ་མཛོད་ཁང་མི་མང་སི་ཕིའ་སྐྱེད་ཚལ་ཉི་མའི་ཤུགས་སི་ཀ་འགྲུལ་མཁན་ནི་སི་ཊྲིཊ་ལའིཊ་རྩེད་ཐང་ཨའིས་ཧོག་གི་རིང་ཕྲུ་གུ་ཕྱི་མི་དང་མི་མང་སི་ཕིའ་སྐྱེད་ཚལ་གུན་གསར་བཞེངས་ཅོས་ཏེ་ནོག། མི་མང་ལ་ཚེ་ཕིད་དི་ཕྱོགས་ལ་གཞན་ཡང་གོམ་པ་ཁག་ཅན་ཅིག་ཨར་བན་ལོ་ཀལ་བོ་ཌི་ནང་ལོགས་ཀ་མུ་ནི་སི་པལ་ཀ་མི་ཊི་བཙུགས་ཅེས་པོ་ཨིན་ནོག། སྤྱི་ལོ་2018་དི་ནང་ང་ལེ་དང་ཀར་གིལ་རྫོང་ཉིས་ཀོའི་ནང་ང་དང་པོ་རང་མུ་ནི་སི་པལ་ཀ་མི་ཊི་འདེམས་བསྐོ་སོང་སྟེ་ཝོཌ་13་དང་འི་ནང་ང་བུ་མོ་གུན་ནི་ཕིའ་གོ་གནས་བཞི་ཧྲིས་ཏེ་ཡོད་མཁན་བོ་ཐེ་ཏེ་བསྡོམས་ཝོཌ་13་མི་ཕིའ་འཐུས་མི་གུན་བདམས་ཏེ་ཨིན་པིན། བདམས་མཁན་སྤྱི་འཐུས་13་མ་རྫོང་ཉིས་ཀའི་ནང་ང་ཁྲོམ་སི་གནས་སི་ནང་ང་ལས་གུན་ནི་ཀ་གཟིགས་རྟོག་བོར་ཅེས་ཐབས་ཇུས་ལེན་ཅེས་དང་ཐག་བཅད་གུན་ལེན་ན་ནོག། མང་ཆེ་བ་ཤར་རེ་ནང་ང་ཏང་སི་ཝ་རེཇ་ནང་ཌིལ་ཅོ་ཅེས་སི་ཝིག་ཨེ་མེ་ནི་ཊིས་བཏང་ཅེས་སི་ཊྲིཊ་ལའིཊ་ཟེར་ར་ཙོགས་ཆུ་བཏང་ཅེས་ཏེ་ན་ཙོགས་ལ་པ་རའི་མ་རི་སྐུལས་ཨེ་ལི་མེན་ཊ་རི་སྐུལས་མེ་ནེཇ་མེནཊ་ཅོ་ཅེས་སོང་པ་ཏེ་ཟུག་གི་ང་ཏང་སབ་ཇེཀ་16་ཅིག་ང་ཏང་ཡོད་དེ་ནོག་ཡ་ལེ། ཨིན་ནའང་ལས་པོ་མང་ཆེ་བོ་སབ་ཇེཀ་ལྔ་དྲུག་ཅིག་ག་ང་ཏང་དག་ས་ཤེད་ས་ལེན་ཨིན་ནོག། पहले जो लोगों का जो डेवलपमेंटल काम होते थे, वो डिपार्टमेंट अपनी मर्जी से करते थे। अभी हम लोगों से मिलकर मशवरा करके सबको साथ लेके काम करके प्रपोजल बनाते हैं। ང་ཏང་ཡུལ་ལི་ལྡན་ནི་ཀ་ང་ཏང་འགོ་པ་ནང་པན་ཅ་ཡད་དི་ཚིར་ཀ་གུན་ཡོད་དེ་ཨིན་ནོག། ཏེ་ནེ་ཁོང་གུན་ང་ཏང་གཞུང་སྲུ་ལི་ལས་གུན་ནི་ནང་ཁུ་ག་ཡམ་པོ་དེས་ཏེ་ཡང་ཁོང་ལ་དབང་ཆ་འདྲ་འདྲ་ཐོབ་པ་ན་ཏེ་ནེ་ང་ཏང་མི་མང་མང་ལུགས་སི་ཚིར་ཀ་གུན་བདེ་མོ་ཅོས་ཏེ་འགྲུལ་ཅེས་ཨིན་ནོག། ག་ར་རུ་ལེ་ཝལ་ལི་ཁ་ཏེ་ནེ་ང་ཏང་སྒམ་ཡུལ་ལི་ཤེད་ཅན་ཅོ་ན་ཏེ་ནེ་ཨིན་ན་པན་ཅ་ཡད་པོ་མ་ཚང་མའི་སང་ཁག་ཅན་དུག་ཡ་ལེ། པན་ཅ་ཡད་པོ་ཏེ་ནེ་ང་ཏང་གྱུད་ཏེ་ཏེ་ནེ་ཡུལ་ལི་ཡར་རྒྱས་ཅི་ཚང་མ་པན་ཅ་ཡད་པོའི་ཀ་འགྲུལ་ཏེ་ནོག། པན་ཅ་ཡད་པོ་ཁེ་ན་ག་ར་རུ་ལེ་ཝལ་ལི་ཁེ་ན་མེན་ན་ཟུག་ཨིན་ནོག་ལེ། ཨིན་ནའང་ཁེ་ན་དག་ས་ཙ་པིག་ཨིན་ནའང་དེ་རུལ་རེ་གུ་ལེ་ཤན་གུན་ཁེ་ན་ཨིམ་པི་ལི་མེནཊ་མ་ཆ་དུག། ཏེ་ཨིན་ནའང་ཙ་པིག་དག་སིལ་ཡོང་དུག། ཏེའོ་ཀ་ལི་རི་ཕའི་མཛད་དགོས་སོག། པན་ཅ་ཡད་ཏི་རཱཇ་ཡོད་དེ་ནོག། ཏེ་ནེ་ཁོང་གུན་ནི་ཏེ་ནེ་ཨེག་ཊིབ་པར་ཊི་སི་པེ་ཤན་ཏེ་ནེ་ང་ཏང་ཌི་མོ་ཀྲེ་སི་ནང་ཁོ་ཅོ་ཅེས་པོ་ཏེ་ནེ་མ་ཟ་རུ་རི་ནོག། ཏེ་ནེ་ཏེ་ཀ་ནེ་ང་ཏང་གྲཱས་རུཊ་ཌི་མོ་ཀྲེ་སི་བོ་ང་ཏི་གྱེན་ལ་ཆ་ཅེས་ཨིན་ནོག་ཧ་ལ་ལེ། དེ་རིང་ལ་དྭགས་དབུས་གཞུང་མངའ་སྡེ་ནང་ང་ཡར་རྒྱས་སི་སྐྱ་རེངས་སོ་མ་ཤར་རིན་ཡོད་མཁན་བོ་གཟིགས་སིན་ནོག། ཡང་ཏེ་ཐོག་ག་ལྡན་ནི་མང་ལུགས་སི་ཚོགས་སྡེ་གུན་ནི་ཁག་མ་རྩ་ཅན་ཅིག་གྱུར་ཏེ་ནོག།